ଘନଶ୍ୟାମ ଆଜ୍ଞା ଘରେ ଦେଖୁନ୍, ଆପଣମାନଙ୍କର ଲାଗି ଇଥର କେତେ ସାରା ଷ୍ଟକ୍ ଆନିଛନ୍, ଦେଖି ପାରୁଛନ୍। ଆରେ ଭାଇ, ତାର ବାଦେ ଇଟା ବି ଗୁଟେ ଥାପି ଅଛେ। ତାର ବାଦେ ଦେଖୁନ୍, ଇଟା ବି ଗୁଟେ କଟନ ଥାପି ଅଛେ। ଇଟା ସବୁ କଟନ ଉପରେ ଅଛେ। ଭିଡିଓ କେ ମୁଇଁ ଫଟାଫଟ ଷ୍ଟାର୍ଟ କରୁଛେଁ, ବେଶୀ ଦେରି ନାଇଁ କରେ। ଆପଣମାନେ ଦେଖି ପାରୁଛନ୍, ଆଜ୍ଞାକର ଘର ଭିତରେ ଥାଇକରି ବି ମତେ ଝାଲ ଦେଇ ଦଉଛେ। ଆପଣମାନଙ୍କୁ ସମସ୍ତଙ୍କୁ ଇଟା ହିଁ କହେବାକେ ଚାହୁଁଛେଁ, ଖରା ଟିକେ ବଢ଼ି ଗଲାନ, ଟିକେ ସକାଲୁ ଜଲଦି ପହଞ୍ଚିବାକେ ଚେଷ୍ଟା କରବେ, ୟା ଫିର ବେଲବୁଡ଼ିଆ ଆଏବେ, ଖରା ତରା ଟିକେ ଦେଖି ଚାହିଁକରି ବାହାରିବେ। ସମସ୍ତଙ୍କୁ ଜୁହାର। ଚାଲୁନ୍ ଦେଖମା ଆଜ୍ଞା ଘରେ କେନ୍ତା କଲେକ୍ସନ ଆନିଛନ୍। ଆଜ୍ଞା, ଦିହ ପାନି କେନ୍ତା ଅଛେ? ହଁ, ଭଲ ଅଛେ ଆଜ୍ଞା। ଜୁହାର ଆଜ୍ଞା, ଜୁହାର। ଜୁହାର। ତ ଆଜି କାଣା ଖାସ୍ ରହେବା ଆଜ୍ଞା? ଆଜି ଖାସ୍ ରହେବା, ଦେଖୁନ୍, ବିହାଘରିଆ ଚାଲିଛେ। ଆଜ୍ଞା। ବିହାଘରିଆ ଲାଗି ଛୋଟ କଲେକ୍ସନ କିଛି ରହେବା। ହଁ। ତା ପଛେ ଟିକେ ବଡ଼ ରହେବା, ତା ପଛେ ଆଉ ଟିକେ ସପ୍ତା ଉପରେ ରହେବା। ଆଚ୍ଛା। ତା ପଛେ କଟନ ପାଟ, ତା ପଛେ ପିଓର ପାଟ ଦେଖମା। ବାପ ରେ ବାପ, ସିରିଏଲ ହିସାବେ। ସିରିଏଲ ହିସାବେ, ହଁ। ତ ରେଟ୍ ଫେଟ୍ କାଣା ରଖିଛନ୍ ଆଜ୍ଞା, ସବୁଠାନୁ କମ୍? କମ୍ ବଏଲେ ଦେଖୁନ୍, ଆଜି ରହେବା ଯୁଡ଼ା କଲେକ୍ସନ ମାନେ ରହେବା। ହଁ, ହଁ, ହଁ। କମ୍ ରେଟ୍‌ର। ହଁ। ପୁରା ବଢ଼ିଆ କଲେକ୍ସନ ମାନେ ରହେବା। ବଏଲେ ଷ୍ଟାର୍ଟ କରମା? ହଁ, ଷ୍ଟାର୍ଟ କରମା। ଠିକ୍। ଚାଲୁନ୍ ଦେଖମା। ଆଜିର କଲେକ୍ସନ ମାନେ ଦେଖୁନ୍ ଏଇଟା। ଆଜ୍ଞା, ପହଲା କଲେକ୍ସନ। ଡବଲ ଧଡ଼ି ଉପରେ ଆସବା ଏଇଟା। ଡବଲ ଧଡ଼ି ଉପରେ। ହଁ, ଡବଲ ଧଡ଼ି। ଦେଖଲେ? ଏଇଟା 3500 ଯୁଡ଼ା ଏଇଟା ମାନେ। 3500 ଟଙ୍କା ନାଇଁ କେଁ? 3500 ଟଙ୍କା। ଠିକ୍। ଦେଖୁନ୍। ତାରପରେ ଆର ଗୁଟା ଦେଖୁନ୍ ଏଇଟା। ତାଜମହଲ ପ୍ୟାଟର୍ନରେ। ତାଜମହଲ ପ୍ୟାଟର୍ନରେ। ତାଜମହଲ ପ୍ୟାଟର୍ନ ଆସବା। ମାତ୍ର 3000 ଟଙ୍କା ଆସବା। 3000 ଟଙ୍କା। 3000 ଟଙ୍କା। ଏଇଟା ବି ଯୁଡ଼ା ଆସବା। ଠିକ୍, ଠିକ୍। ଦେଖମା, ଇତାର କାମ। ଏଇଟା ଗୋଟେ ଦେଖୁନ୍, 3900 ଟଙ୍କା। ଆଚ୍ଛା, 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 ଆଚ୍ଛା। 3900। 3900, ହଁ, 3900। ଆଚ୍ଛା, ଶାଢ଼ୀ ବଢ଼ିଆ ହେଇଛେ। ତାରପରେ ଏଇଟା ଗୋଟେ ଦେଖୁନ୍। ଥାନ ଶାଢ଼ୀ। ଥାନ ଶାଢ଼ୀ। ଠିକ୍। ମାତ୍ର 3000 ଟଙ୍କା ହେବା। ଦେଖୁନ୍, ମାତ୍ର 3000 ରେଞ୍ଜରେ ଆସୁଛେ। ତାର ଆଞ୍ଚଲ ଗୁଟେ ଦେଖିଦଉନ୍। ବ୍ଲାଉଜ ପିସ୍ ବି ପଲେଇ ଆଇବା ଏଟା ମାନେ। 3000 ଟଙ୍କା ମାତ୍ର। 3000। ହଁ। Round figure. Round figure. Round figure 3000। ଏଟାର କଲର ଯୁଡ଼ା ମିଲବା। ଠିକ୍। ଦେଖୁନ୍। ଆଉ ଗୋଟେ କଲର ଦେଖିଦଉନ୍। ଦେଖୁନ୍। ମାତ୍ର 3000 ଟଙ୍କା। ପୁରା ସେମ୍ କଲେକ୍ସନ, ଡିଫରେଣ୍ଟ କଲରରେ ଅଛେ। 3000 ଟଙ୍କା ରହେବା। 3000 ଟଙ୍କା। ହଁ। ଇଟା ଟିକେ ସାଇନିଂ ଉପରେ ଅଛେ, ଦେଖମା କେନ୍ତା ଦିଶୁଛେ। କାମ ତ ଜବର ହେଇଛେ, ପାଖାପାଖି 5000 ଉପରେ ହେବା ବାଗିର ଲାଗୁଛେ। ଷ୍ଟାର ଟାଇପର ଅଛେ। ଆଜ୍ଞାକର ମୁହଁନୁ ଶୁନମା ଦାମ। ପହଲା କାମ ଦେଖୁନ୍। 5000 ଟଙ୍କା ନାଇଁ ଥାଏ, ବହୁତ କମରେ ଥିବା ଏଟା। ଆଚ୍ଛା। ମାତ୍ର 3900 ଟଙ୍କା ରହେବା। ଆଚ୍ଛା, ଆଚ୍ଛା। 3900 ଟଙ୍କା। ସରି, 4900। 4900। 39 ବେଲେ ଆଜ୍ଞା 3900 କାଏଁ ଯେ? 3900। 3900। ହଁ, ହଁ, ହଁ। ବଡ଼ା କନଫ୍ୟୁଜନ ହେ ଏଇଟା ଗୁଟେ। ହଁ। ତାପରେ ଏଇଟା ବି ଯୁଡ଼ା କଲେକ୍ସନ ଦେଖୁନ୍। ବିହାଘରିଆର ଏଇଟା ଯୁଡ଼ା ଯୁଡ଼ା କଲେକ୍ସନ ମାନେ ଆସିଯିବି ବହୁତେ। ଆସୁନ୍ ଥରେ ନେଇକି ଯିବେ ଏଇଟା ମାନେ। ଦେଖୁନ୍। ପୁରା ଯୁଡ଼ା କଲେକ୍ସନ ମାନେ। ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। ପୁରା ପରଛା କଲେକ୍ସନ। ଦେଖିପାରିଲେ? 3300 ଟଙ୍କା। 3300। ସବୁ ଯୁଡ଼ା ଆପଣମାନେ ପାଇବେ। ଦେଖୁନ୍। ଏଇଟା ଗୋଟେ ଦେଖୁନ୍, ପ୍ୟାଟର୍ନ କେନ୍ତା ଲାଗୁଛେ ଦେଖୁନ୍। ଦେଖୁନ୍। ବହୁତ ହି ସୁନ୍ଦର ଲାଗବା। ବହୁତ ପ୍ୟାରା କଲେକ୍ସନଟେ। ଯେନ୍ତା କଲର ହେନ୍ତା ୱାର୍କ। ଦେଖୁନ୍। ତାର ଆଞ୍ଚଲ ଦେଖୁନ୍। କ୍ୱାଲିଟି ବହୁତ ବଢ଼ିଆ ରହେବା ପୁରା। କେତେ ବଢ଼ିଆ ଲାଗୁଛେ। ଦେଖଲେ? 3000, ସରି, 6500 ଟଙ୍କା। ଇଏ ବାବୁ, 3000 କେତେ ବୋଲିଥିଲେ, ମୁଇଁ ସାଙ୍ଗେ ସାଙ୍ଗେ ନେଇଯାଇଥିଲି। ନାଇଁ, 6500। 6500। ହଁ। ଆଚ୍ଛା। ତାରପରେ ଏଇଟା ଗୋଟେ ଦେଖୁନ୍। କେତେ ବଢ଼ିଆ ଲାଗୁଛେ। ଆଞ୍ଚଲ ବି ବଢ଼ିଆ ରହେବା। ଦେଖୁନ୍ ଡିଜାଇନ। ଆରେ ବାହ। ଦେଖଲେ? 6200। ଠିକ୍। ଆରେ ଦେଖୁନ୍। ତାର ଗୋଟେ, ଏଇଟା ଗୋଟେ ଦେଖୁନ୍, ପୁରା ବହୁତ ବଢ଼ିଆ ପ୍ୟାଟର୍ନ ରହେବା। କଲେକ୍ସନ ବହୁତ ବଢ଼ିଆ ରହେବା ପୁରା। ଦେଖୁନ୍। ଆଞ୍ଚଲଟା ରହେଲା। ଫୁଲ ବଡି ୱାର୍କଟା। ଫୁଲ ବଡି ୱାର୍କ ନାଇଁ କେଁ? ହଁ। ଆଚ୍ଛା। ମାତ୍ର 5400 ଟଙ୍କା। 5400। 5400। ଠିକ୍। ଏଇଟା ଗୋଟେ ଦେଖୁନ୍, ଧଡ଼ି, ତିନି ଧଡ଼ି ଟାଇପର ରହେବା। ହଁ, ହଁ, ହଁ। ବହୁତ ହି ବଢ଼ିଆ ଲାଗବା। ଏ ଦେଖୁନ୍, ଗଙ୍ଗା ଯମୁନା ସରସ୍ୱତୀ ଧଡ଼ି। ହଁ। ତିନି ଧଡ଼ି ଅଛି। ଏ ଦେଖୁନ୍। କେନ୍ତା କାମରେ ଅଛି ଦେଖୁନ୍। ବହୁତ ବଢ଼ିଆ କାମ ଅଛି। ବଢ଼ିଆ ଝୁଟି ପଡ଼ିଛେ। ଏ ଦେଖୁନ୍, ଫୁଲ ବଡି। ଫୁଲ ବଡିରେ ଦେଖୁନ୍। ପୁରା କଲର ପୁରା ବହୁତ ବଢ଼ିଆ ଲାଗବା। ମାତ୍ର 6300 ଟଙ୍କା। 6300। 6300। ଏଇଟା ଗୋଟେ ଥାନ ଶାଢ଼ୀ ଦେଖୁନ୍। ଥାନ ଶାଢ଼ୀ। ବହୁତ ବଢ଼ିଆ କ୍ୱାଲିଟି ରହେବା ବି। ପୁରା ପ୍ରିମିୟମ କ୍ୱାଲିଟି ରହେବା। ପ୍ରିମିୟମ କ୍ୱାଲିଟି ରହେବା। ଦେଖୁନ୍। ଯେନ୍ ମାନେ ନେଇଛନ୍ ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ରୁ, କ୍ୱାଲିଟିର ବହୁତ ବଢ଼ିଆ ରହିସି ବୋଲସନ୍। ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ଦେଖୁନ୍। ଥାନ ଶାଢ଼ୀ ଉପରେ ଆଏବା। ଦେଖଲେ? ଏଟା ଆସବା ମାତ୍ର 4700 ଟଙ୍କା। 4700। ତାପରେ ଏଇଟା ଗୋଟେ ଥାନ ଶାଢ଼ୀ ଦେଖୁନ୍। ଇଏ ବାଗୋ। କଲର ଦେଖୁନ୍। ପୁରା ପାଟ ବାଗି ଚକ୍ ଚକ୍ ହଉଛେ ଦେଖୁନ୍। ପର୍ପଲ କଲରରେ ଅଛି। ବାରି ନାଇଁ ପାରନ୍ ଆପଣ ମାନେ। ହଁ, ଭାବି ନାଇଁ ପାରନ୍ ଏଟା ପାଟ କାଁ ବୋଲବେ ଦରକାର ବୋଲେ। ଭାବି ନାଇଁ ପାରନ୍। ଏଟାର ବ୍ଲାଉଜ ପିସ୍ ବି ପଲାଏ। ଏଟା ପାଟ କି କାଣା ଏ ବୋଲି। ଭାବି ନାଇଁ ପାରେ। ଏନ୍ତା ଲାଗ୍ବା କଲେକ୍ସନ ପୁରା। ଦେଖୁନ୍। ଆଉ କପଡ଼ା କ୍ୱାଲିଟି ପୁରା ବେଷ୍ଟ ନୁ ବେଷ୍ଟ ରହେବା କ୍ୱାଲିଟି। ବେଷ୍ଟ ନୁ ବେଷ୍ଟ। ହଁ। ଏଇଟା ଗୋଟେ ଦେଖୁନ୍। ଦେଖୁନ୍। କେତେ ବଢ଼ିଆ ରହେବା। ଇତାର ରେଟ୍ ଅଛେ ମାତ୍ର 5400 ଟଙ୍କା। 5400। ଆଚ୍ଛା। ତାପରେ ଏଇଟା ଗୋଟେ ଦେଖୁନ୍, ପ୍ୟାଟର୍ନ କେତେ ବଢ଼ିଆ ଆସୁଛି। ଦେଖୁନ୍, ଦେଖୁନ୍। ଆଞ୍ଚଲ ରହିଲା। ହଁ। ଫୁଲ୍ ବଡିଟା ଦେଖିଦେମା। ଦେଖିଲେ? କେନ୍ତା ଲାଗୁଛି? ଏଇଟା ରହେବା ମାତ୍ର 5200 ଟଙ୍କା। 5200। ହଁ, ତାପରେ ଟିକଲି ସପ୍ଟା। ଟିକଲି ସପ୍ଟା। ଟିକଲି ସପ୍ଟାରେ। ଟିକଲି ସପ୍ଟା। ଏଟାର କଲର ବି ବହୁତ ପଲେଇ ଯାଇଛେ, ଦେଖୁନ୍। ବଢ଼ିଆ, ବଢ଼ିଆ, ବଢ଼ିଆ। ଦେଖୁନ୍, ପୁରା ସଫା କାମ ରହୁଛେ। ଦେଖୁନ୍। ଏଟା କେନ୍ତା ଲାଗୁଛେ ଦେଖୁନ୍। ପୁରା ହାଉ କରୁଛେ କଲେକ୍ସନ। ମାତ୍ର 5300। 5300। ଏଟା 5300। ଆଚ୍ଛା। ଦେଖୁନ୍, କଲର ମାନେ ଯେନ୍ଟା ଚାହେ ନେଇ ପାରବେ ଏଟା। ଯେନ୍ଟା ଯେ ଚାହେବେ ନେଇ ପାରବେ। ନେଇ ପାରବେ। ଆଜ୍ଞା, ତିନ୍ ତିନ୍ଟା କଲର? ହଁ, ତିନ୍ ତିନ୍ଟା କଲର ଅଛି। ଆରେ ଭାଇ। ସବୁ କଲର ଭଲ ଲାଗ୍ବା, ପୁରା କଲର ଉପରେ ଗ୍ୟାରେଣ୍ଟି ରହେବା ବି। ତିନି କଲର ଏକ ସେ ଏକ ହେଇଛେ। ହଁ। ଏଟା ଗୋଟେ ଦେଖୁନ୍, ପ୍ୟାଟର୍ନରେ କେନ୍ତା ଲାଗୁଛେ, କଲର ଦେଖୁନ୍ ପୁରା। ବହୁତ ବଢ଼ିଆ ଲାଗ୍ବା। 4300 ଟଙ୍କା ମାତ୍ର। 4300। ତାର ଆଞ୍ଚଲ ରହିଲା। ଫୁଲ୍ ବଡି ୱାଟର। ନା ଦେଖୁନ୍। 4300। 4300। ତାପରେ ଆଉ ଗୋଟେ କଲର ଦେଖୁନ୍ ବି। 4300। ଦେଖୁନ୍, 4300। ଦୁଇଟା ଅଲଗ ଅଲଗ କଲର। ଏଟାର ବି ଆଞ୍ଚଲ ଏନ୍ତା ରହେବା। ଫୁଲ୍ ବଡି ୱାଟର। ହଁ, ଦେଖିଲେ? ଏଟା ହେଲା ଶାଢ଼ୀ ଉପରେ। ହଁ। ଧଡ଼ି ବାଲା। ହଁ। ଏଟା ପେପର ଧଡ଼ି ଉପରେ ଆସବା। ଓ ହୋ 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 ହୋ। ଦେଖୁନ୍, ପୁରା ଧ୍ୟାନ ସେ ଦେଖିଲେ ଜାନି ପାରବେ ଆପଣମାନେ। ପୁରା ସେମ୍ କଲେକ୍ସନ ଆଏ। ଆଞ୍ଚଲଟା ରହେବା। ବାକି ପୁରା ସେମ୍ ଧଡ଼ି ନାଇଁ ନ। ହଁ, ଟିକେ କମ୍ ରେଟ୍। ପେପର ଧଡ଼ି ଆଏ। ହଁ, ପେପର ଧଡ଼ି ଆଏ। ଏଟା ରେଟ୍ ରହେବା ମାତ୍ର 4000 ଟଙ୍କା ମାତ୍ର ରହେବା। 4000 ଟଙ୍କା। ଦେଖୁନ୍। ଦେଖୁନ୍, କେନ୍ତା କଲର, ମହଙ୍ଗା ଶାଢ଼ୀର କଲର ଦିଆ ହେଇଛେ ଦେଖୁନ୍। କଲର ପୁରା ଦେଖୁନ୍, ବହୁତ ହି ବଢ଼ିଆ କଲର। ବହୁତ ବଢ଼ିଆ କଲର। ଏଟାର ଆଞ୍ଚଲ ରହେଲା। ଫୁଲ୍ ବଡି ୱାର୍କଟା ଦେଖମା। ପୁରା ସିଲେକ୍ସନ କଲର ମାନେ ଏଟା। ଆରେ ବାପ ରେ ବାପ! ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀଟା ଦେଖୁନ୍। ପୁରା ସବୁ ସିଲେକ୍ଟିଭ କଲେକ୍ସନ ନାଇଁ? ସିଲେକ୍ଟିଭ, ହଁ। ହଁ। ଦେଖଲା ମାତ୍ରକେ ସାଙ୍ଗେ ସାଙ୍ଗେ ଚଏସ୍ କରିବେ। ଆରେ ଭାଇ, ଦେଖୁନ୍ ସାର୍, ଘିନି ପକାବେ। ହଁ, ମାତ୍ର 5000 ଟଙ୍କା। ଆରେ ଦେଖୁନ୍, ଇ ଶାଢ଼ୀଟା 5000 ଟଙ୍କା ଲାଗବା। ଆରେ ଭାଇ, କ୍ୱାଲିଟି ଦେଖୁନ୍, କ୍ୱାଲିଟି। ଏଟା ଗୋଟେ ଦେଖୁନ୍, ବହୁତ ବଢ଼ିଆ ଲାଗବା ବି। ଆଞ୍ଚଲ ପୁରା ଗର୍ଜିୟସ୍ ଲାଗବା। ପୁରା ଗର୍ଜିୟସ୍ ଲାଗବା ନି କେଁ? ଦେଖୁନ୍। ହେ ଦେଖୁନ୍। 5200। 5200। ଆଚ୍ଛା। ଦେଖୁନ୍, ଏଟା ଗୋଟେ ଦେଖୁନ୍। ହଁ। ମନ୍ଦିର ଟାଇପର ଡିଜାଇନ ଅଛି। ଦେଖୁନ୍, ପୁରା କାମ ଭରି ଭରି ରହୁଛେ। ଆଉ ଖାଲି କଲର ଭରା ହେଇଛେ ଦେଖୁନ୍, ପୁରା ସାଇନିଂ ରହୁଛେ। 4800 ମାତ୍ର। 4800। 4800, ହଁ। ଦେଖୁନ୍, ଏଟା ଫୁଲ୍ ବଡି ୱାର୍କଟା। ବହୁତ ବଢ଼ିଆ ଲାଗବା ବି। 4800। 800 ଟଙ୍କା। ଏଟା ଗୋଟେ ଦେଖୁନ୍। ଦେଖୁନ୍, ପୁରା ଡିଫରେଣ୍ଟ ଲୁକ୍‌ରେ ଅଛେ। ଗୋଲ୍ଡେନ ୟେଲୋରେ ଅଛି, ବ୍ଲୁ ଅଛି ଦେଖୁନ୍। କମ୍ବିନେସନ ବହୁତ ବଢ଼ିଆ ରହେବା। ତାର ଆଞ୍ଚଲ ଦେଖୁନ୍। ଦେଖୁନ୍। ପୁରା ଦାମିକା ଆଞ୍ଚଲ ମାନେ। ପୁରା ଦାମିକା ଆଞ୍ଚଲ ନାଇଁ କି? ହଁ। ଫୁଲ୍ ବଡିଟା ଦେଖୁନ୍। ଏକ ନମ୍ବର। ବଢ଼ିଆ ଲାଗୁଛେ। ମାତ୍ର 4700 ଟଙ୍କା। 4700। ହଁ। ଆଚ୍ଛା। ଦେଖୁନ୍। ଟିକେ କଷ୍ଟଲି ପଡ଼ବା ବାଗିର ଲାଗୁଛେ। ଏଟା ଗୋଟେ ଡିଜାଇନ ରହେବା, ଏଟା ଗୋଟେ ଡିଜାଇନ ରହେବା, ଏଟା ଗୋଟେ ରହେବା। ତିନିଟା ଡିଜାଇନ ରହେବା। ଟିକେ କଷ୍ଟଲି ପଡ଼ବା ବାଗିର ଲାଗୁଛେ। କାମ ପୁରାପୁରି ଦେଖିଦେମା। ଅଠନିଆ ହେଇଛେ। ଆଞ୍ଚଲଟା ରହେଲା। ହଁ, ଦେଖୁନ୍। ଫୁଲ୍ ବଡି ୱାର୍କଟା ଦେଖୁନ୍। ହଁ, ଦେଖୁନ୍। କେନ୍ତା ହେଇଛେ। ବହୁତ ବଢ଼ିଆ ଲାଗବା ବି। ମାତ୍ର 5400 ଟଙ୍କା। 5400। ହଁ, ଇ କପଡ଼ା କ୍ୱାଲିଟି ଦେଖୁନ୍। ହଁ। ପୁରା ବହୁତ ବଢ଼ିଆ ରହେବା। ହଁ। ମସ୍ତ କାମ ଦିଆ ହେଇଛେ। ଦେଖୁନ୍। ଆଞ୍ଚଲଟା ଦେଖିଦଉନ୍। ପୁରା ଗୁଟା ଗୁଟା ଡିଜାଇନ ଆପଣମାନେ ଦେଖିକିରି ବାରି ପାରୁଛନ୍। ହଁ, ଦେଖୁନ୍। ଫୁଲ୍ ବଡି ୱାର୍କଟା। କେନ୍ତା ଲାଗୁଛେ କଲର ବି ଦେଖୁନ୍। ଆଉ ଡିଜାଇନ ବି ପୁରା ବହୁତ ଖାସ୍ ଅଛି। ଦେଖମା। ଆଉ ଗୋଟେ ମେଜେଣ୍ଟା ବ୍ଲୁରେ। ହଁ। ଦେଖୁନ୍, ପୁରା ଛଅ ଧଡ଼ି ପଡ଼ିଛେ, ଷ୍ଟାର ସପ୍ତା ପଡ଼ିଛେ। ତାର ଆଞ୍ଚଲ ବି। ଆଞ୍ଚଲ ଦେଖୁନ୍। ଦେଖୁନ୍ ଆଞ୍ଚଲଟା। ବହୁତ ଷ୍ଟାଣ୍ଡାର୍ଡ ଆଞ୍ଚଲ ଅଛି। ପୁରା କଟନ ପାଟ ବାଗିର ଆଞ୍ଚଲ ଦିଆ ହେଇଛେ। ଫୁଲ୍ ବଡିଟା ଦେଖିଦେମା। ଦେଖୁନ୍। ଆର୍ ଇଟାର ରେଟ୍ ବି ମାତ୍ର 6000 ଟଙ୍କା ହେବା। 6000। ମାତ୍ର 6000। ଦେଖୁନ୍, ଛଅ ଧଡ଼ି, ହଁ। ଷ୍ଟାର ସପ୍ତା, 6000। ହଁ। ଇଟାର ଅଛେ, ବହୁତ ସାରା ପ୍ୟାଟର୍ନ ଅଛେ ଦେଖୁନ୍। ସବୁନ ଟିକେ ରେଟ୍ ମାନ ଅଲଗା ଅଲଗା ରହେବା। ସବୁନ ସମାନ ନାଇଁ ଥାଏ ସବୁ ଡିଜାଇନ। ଏଟା ରହେଲା ଆଞ୍ଚଲଟା। ବ୍ଲାଉଜ ପିସ୍ ବି ପଲେଇ ଆଉଛେ ଏନେ। ଫୁଲ୍ ବଡିଟା ଦେଖିବେ। ଦେଖୁନ୍। 5400 ଟଙ୍କା। 5400। ମାତ୍ର 5400। ଆଚ୍ଛା। ଦେଖୁନ୍, ଏଟା ଗୋଟେ ଦେଖୁନ୍। କେତେ ବଢ଼ିଆ ଲାଗୁଛେ। ପୁରା ଭଲସେ ଦେଖମା। ହଁ। ହଁ, ଦେଖୁନ୍। ଇଟାର ବ୍ଲାଉଜ ପିସ୍ ବି ଆଇବା ଏଟା ମାନେ। ଆସିଯିବା ନାଇଁ କି? ହଁ। ହଁ। 5500। 5500। ସବୁନ ରେଟ୍ ଗୁଟେ ଗୁଟେ ଅଲଗା ଅଲଗା ରହେବା। ଠିକ୍, ଠିକ୍, ଠିକ୍। ଦେଖୁନ୍, ଏଟା ଗୁଟେ ଦେଖୁନ୍। ଦେଖୁନ୍, ସୁପର ଫାଇନ୍ କ୍ୱାଲିଟି କଲେକ୍ସନ। ଦେଖୁନ୍। ତାର ଆଞ୍ଚଲ ରହେଲା ଏଟା। ଏଟାର ବ୍ଲାଉଜ ନେ ୱାର୍କ ପଲେଇ ଆସବା। ୱାର୍କ ଆସୁଛେ। ୱାର୍କ ଆସୁଛେ। ହେଥିର୍ ରେଟ୍ ଟିକେ ଜଷ୍ଟ ବଢ଼ି ଯିବା ଏଟାର। ଦେଖୁନ୍, ଏଟା ଅଛେ ମାତ୍ର 6100 ଟଙ୍କା। 6100। 6100। ଏଟା ଦେଖୁନ୍, କଲର କେନ୍ତା ଲାଗୁଛେ ଦେଖୁନ୍, ବହୁତ ତ ବଢ଼ିଆ ଲାଗବାର କଥା। ଯିଏ ଦେଖଲେ ପସନ୍ଦ କରବେ, ଶାଢ଼ୀ ପୁରା ହେ କିସମେ ହେଇଛେ। ଏଟା ପ୍ଲେନ୍ ଉପରେ ଆସବା। ଏଟାର କ୍ୱାଲିଟି ଟିକେ ଅଲଗା ଅଛି ତାର। ଆଚ୍ଛା। ହଁ। ଆଚ୍ଛା, ଦେଖୁନ୍। ସବୁନ ରେଟ୍ ଟିକେ ଅଲଗା ରହେବା। ମାତ୍ର 5500। 5500। ଆଉ ସୂତା ମାନେ ଦେଖୁନ୍, କେନ୍ସିର ସୂତା ମାନେ ଖୋଲା ନାଇଁ ହବେ ତାଲି। ପୁରା ଦେଖୁନ୍, ଆପଣମାନଙ୍କର ଆଖି ସାମ୍ନାରେ ଖୋଲା ହଉଛି। ଖୋଲା ହଉଛି। ଦେଖୁନ୍, ପେରେ ପେରେ, ପୁରା ସାଇନିଂ ବାଲା। ଦେଖିପାରୁଛନ୍? ଦେଖୁନ୍, ଏଟା ଆଞ୍ଚଲ ରହେଲା। ବ୍ଲାଉଜ ପିସ୍ ବି ପଲେଇ ଆଇବା। ହେ ଦେଖୁନ୍। ହେ ଦେଖୁନ୍। 6300 ଟଙ୍କା। 6300। ହଁ। ଆର୍ ଇ ଶାଢ଼ୀର ସବୁ ଗୁଟେ ଗୁଟେ କଲର, ଗୁଟେ ଗୁଟେ ଡିଜାଇନ ସବୁ ଅଲଗା ଅଲଗା ଅଛି। ଠିକ୍। ଯେନ୍ଟା କି ଅର୍ଡର କରବେ, ସାଇନା ଅର୍ଡର କଲେ ମିଲି ପାରବା। ଠିକ୍। ଆଉ ଭିଡିଓରେ ତ ଦେଖେଇଥିଲେ ଶାଢ଼ୀ କେନ୍ତା ନାଇଁ ନ ବୋଲିକି ବୋଇଲେ ସରିଗଲେ, ଷ୍ଟକ୍ ଆଉଟ୍ ହେଇଗଲା, କେନ ଆନମୁ? ଜିନିଷ ସବୁ ସୀମିତ ରହୁଛେ। ଦେଖୁନ୍, ଅନଲିମିଟେଡ ନାଇଁ ନ, ସବୁ ଲିମିଟେଡ ହେ। ଯାହା ଦେଖୁଛନ୍। ଏଟାର ବ୍ଲାଉଜ ପିସ୍ ବି ପଲେଇ ଆଇବା ଏଟା। ଶାଢ଼ୀ କମ୍, ଘିନବାର ଲୋକ୍ ଜହ। ଦେଖୁନ୍। ଲାଗୁଛେ। ଦେଖିପାରିଲେ? 6000 ଟଙ୍କା ମାତ୍ର। 6000। ମାତ୍ର 6000 ରହେବା। ହଁ। ଏଟା ଗୋଟେ ପ୍ୟାଟର୍ନ ଦେଖୁନ୍। ଦେଖୁନ୍। ସବୁନ ଅଲଗା କଲର ରହେବା, ଅଲଗା ଡିଜାଇନ ରହେବା। ହଁ। ଏଟାର ବି ଆଞ୍ଚଲ ଦେଖୁନ୍, ବଢ଼ିଆ ଲାଗ୍ବା ପୁରା। ବହୁତ ସୁନ୍ଦର ହେଇଛେ। କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀଟା। ତାରପରେ ଏଟାର ବ୍ଲାଉଜ ବି ପ୍ଲେନ୍ ଆସିଯିବା। ଆଚ୍ଛା। ଦେଖୁନ୍। 6100 ଟଙ୍କା ଏଟା। ଗୁଟେ ଥାପି ସରି ଆସଲାନ, ଆଉ ଗୁଟେ ଥାପିକେ ଆମେ ଯିମା। ଦେଖୁନ୍, ଫୁଲ ପେରେ ପେରେ। ଏଟା ବି ଦେଖୁନ୍। ଖାଲି ପେପର ଡିଜାଇନରେ। ବଢ଼ିଆ ଲାଗ୍ବା, ଆଞ୍ଚଲ ଏଟା ରହେଲା। ଫୁଲ ବଡି ୱାର୍କଟା। ମାତ୍ର 5700 ଟଙ୍କା। ଠିକ୍। 5700। ଏଟା ଆଉ ଗୁଟେ କଲର ଅଲଗା ରହେବା। ସେମ୍ ଡିଜାଇନ ଆସବା, କଲର ଖାଲି ଅଲଗା ରହେବା। ଦେଖୁନ୍, ଦୁଇଟା କଲରରେ ଆଭେଲେବଲ ଅଛି। ଆଉ ଏଟା ଅଛି ଆମର ରାମା ଗ୍ରୀନ ଅଛି। ନା, ରାମା ଗ୍ରୀନ ଆଉ କଫି କଲର ଅଛି। କଫି କଲର ଅଛି। କଫି। ଏଟା ବି ଦେଖୁନ୍। ଏ ଦେଖୁନ୍। ସବୁନର କଲର ଅଲଗା ଅଲଗା, ଡିଜାଇନ ଅଲଗା ଅଲଗା ଟିକେ ରହିପାରେ। ଏଟାର ଆଞ୍ଚଲ ବି ବହୁତ ବଢ଼ିଆ ଲାଗ୍ବା। ଦେଖୁନ୍। ବ୍ଲାଉଜ ପିସ୍‌ର ଏଟା ବି ୱାର୍କ। ଯାହା ଦେଖବେ ୟୁନିକ୍ ଦେଖବେ। ୱାର୍କ ପଲେଇ ଆସବା ବ୍ଲାଉଜ ପିସ୍। ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀଟା ଦେଖୁନ୍। 5700 ଟଙ୍କା। 5700। ହଁ। ତାରପରେ ଆମେ ଦେଖମା ଟିକେ ଯେନ୍ଟା ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ ସପ୍ଟା ଉପରେ ବହୁତ ଫେମସ୍ ଅଛି। ସପ୍ଟା ଉପରେ ଟିକେ କଲେକ୍ସନ ତାରପରେ ଦେଖମା। ଆଚ୍ଛା। ଏଟା ଦେଖୁନ୍। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର, ନାଇଁ କେଁ? ହଁ, ଷ୍ଟାଣ୍ଡାର୍ଡ ଧଡ଼ି। ଦେଖୁନ୍। କେତେ ବଢ଼ିଆ ଲାଗ୍ବା ଏଟା। ପୁରା ଗଛ ଡିଜାଇନରେ କାମ ଅଛି, ବହୁତ ହି ବଢ଼ିଆ ଲାଗ୍ବା। 6700 ଟଙ୍କା। 6700। ଆଚ୍ଛା। ଏଟା ଗୋଟେ ଦେଖୁନ୍। ଏଥର ସପ୍ଟା ଉପରେ ପଲେଇ ଆସିଲା କଲେକ୍ସନ ମାନେ। ହଁ, ହଁ, ହଁ। ଦେଖୁନ୍। ସପ୍ଟା ଥାଇକି ବି କେତେ କମ୍ ରେଟ୍‌ରେ ଆସବା ଦେଖବେ। ହଁ। ଆଞ୍ଚଲ ପଲେଇ ଆଇଲା। ହଁ। ବ୍ଲାଉଜ ପିସ୍ ବି ତାର ପଲେଇ ଆଇବା। ହଁ। ଫୁଲ ବଡିଟା। ଦେଖୁନ୍। କେତେ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ। ହଁ, ମାତ୍ର 6000 ଟଙ୍କା ରହେବା। 6000 ଟଙ୍କା। 6000 ଟଙ୍କା। ଆଚ୍ଛା। ତାପରେ ଏଟା ଟିକେ ଡିଜାଇନ ଚେଞ୍ଜ ରହେବା। ସେମ୍ ସପ୍ଟା। ସେମ୍ ସପ୍ଟା। ହଁ, କଲର ବି ସେମ୍। ଏଟା ବି 6000 ଟଙ୍କା ମାତ୍ର। 6000। ହଁ। ଠିକ୍। ଦେଖୁନ୍, ଆଞ୍ଚଲ ରହେଲା, ଫୁଲ ବଡିଟା। ଦେଖୁନ୍, ପୁରା ହେଭି ହେଭି କଲେକ୍ସନ। 6000 ଟଙ୍କା ରହେବା। 6000 ଟଙ୍କା, ନାଇଁ କେଁ? ହଁ। ଦାମ ଜାନଲେ। ଏଟା ଗୋଟେ ଦେଖୁନ୍। ଦେଖୁନ୍, ଶାଢ଼ୀ ଦେଖୁନ୍ ସାର୍, ଲୁଭେଇ ଯିବେ। କଲର ଯେନ୍ତା ହେଇଛେ ଯେ। ଦେଖୁନ୍, କଲର ଦେଖୁନ୍, ପୁରା ବଢ଼ିଆ ଲାଗ୍ବା କଲର। ଡିଜାଇନ ବି କମ୍ ନୁହେଁ, ପୁରା ସୁପର ଡୁପର ହିଟ୍ ହେଇଛେ। ଦେଖୁନ୍। ଏଟାର ଆଞ୍ଚଲ ରହେଲା, ଫୁଲ ବଡି ୱାର୍କଟା। ଦେଖମା। ଦେଖୁନ୍। 7200। 7200। ହଁ। ଆରେ ବାହ! ସମସ୍ତଙ୍କୁ ଅନୁରୋଧ ଆଏ। ନୂଆ କଲର ଏଟା। ଯାହାକେ ଇ ଶାଢ଼ୀ ଭଲ୍ ଲାଗୁଛେ, ଆଉ ଜହ ଭାବ ବିଚାର ନାଇଁ କରୁନ୍। ଦେଖୁନ୍, ଗୁଟେ ନୂଆ କଲରରେ, ନୂଆ ଡିଜାଇନରେ ଦେଖବାକେ ମିଲିଛେ ସମ୍ବଲପୁରୀ। ମୋର୍ ହିସାବେ ଯେତେ ୟଙ୍ଗ ଏଜ୍ ନାନୀ ବହେନ ଅଛନ୍ ମୋର୍, ସମସ୍ତଙ୍କୁ ବଢ଼ିଆ ଲାଗ୍ବା। ଯେ ପିନ୍ଧଲେ ଭଲ୍ ଲାଗ୍ବା ଏଟା। ଦେଖୁନ୍। 7300। 7300। 300। ଇ କଲେକ୍ସନ ମାନେ ଦେଖୁନ୍ କେନ୍ତା ଲାଗୁଛେ ପୁରା। ଏଟା ବହୁତ ଜବରଦସ୍ତ ରହେବା ଏଟା କଲେକ୍ସନ ମାନେ। ଆଉ କପଡ଼ା କ୍ୱାଲିଟି ପୁରା ବହୁତ ବଢ଼ିଆ ରହେବା। ହଁ। ଏଟାର ଆଞ୍ଚଲ ରହେଲା ଦେଖୁନ୍, ଫୁଲ ବଡି ୱାର୍କଟା ଦେଖୁନ୍। ଦେଖିପାରିଲେ? 8000 ମାତ୍ର। 8000। ହଁ। ଆଚ୍ଛା। ଦେଖୁନ୍। ଏଟା ଗୋଟେ ଦେଖୁନ୍। ଇ ଭେରାଇଟି ପୁରା ଭଲସେ ଦେଖୁନ୍। ଆପଣଙ୍କୁ ଭଲସେ ଦେଖେଇ ଦଉଛେ। ହଁ। ଦେଖିଲେ? ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ଆଁଚଲ ଆଉ ବଡି, ପୁରା ବଡି ସାଇଡ୍ ଦେଖୁନ୍। ଦେଖୁନ୍। କେନ୍ତା ଲାଗୁଛେ ସେଟା ଦେଖୁନ୍। ଏକ ନମ୍ବର। ଖାଲି ଛୁଇଁକି ଦେଖୁନ୍, ପୁରା ବହୁତ ବଢିଆ ଲାଗବା କପଡ଼ା। ଛୁଇଁବାର ବି ଜରୁରତ ନାଇଁ ନ। ହଁ। ଦେଖିଲେ ଜଣା ପଡି ଯାଉଛି। ଯୁଡ଼ା ମିଲିଯିବା। ଯୁଡ଼ା ମିଲିଯିବା ନାଇଁ କି? ଯୁଡ଼ା ମିଲିଯିବା। ତାପରେ ବିଜୟ ଲକ୍ଷ୍ମୀର ଆସି ଯାଇଛେ ଆଉ ଗୋଟେ କଲର। ବିଜୟ ଲକ୍ଷ୍ମୀ। ସାଙ୍ଗେ ସାଙ୍ଗେ ସରିଗଲା। ସମ୍ବଲପୁରୀରେ ଆଇଛେ ନାଇଁ କି? ସମ୍ବଲପୁରୀ। ହଁ। ଏଟା ଗୋଟେ ଆଇଥିଲା କଲା ଥର, ସାଙ୍ଗେ ସାଙ୍ଗେ ସରିଗଲା। ଆଚ୍ଛା। ନେକ୍ସଟ ଆଉ ଗୋଟେ ଆସିଛେ ଏଟା। ଆଚ୍ଛା। ଦେଖୁନ୍। ଦେଖୁନ୍। ମାତ୍ର 11,100 ଟଙ୍କା। ଦୁବାରା ରିଷ୍ଟକ୍ ହେଇଛେ, ଯାହାକୁ ନେବାର ଅଛି ଜଲଦି ଜଲଦି ନଉନ୍। ତାପରେ ପତର ଡିଜାଇନ ଅଛି ଦେଖୁନ୍। ପତର ଡିଜାଇନ। ପତର ଡିଜାଇନ। ଆଇ ଦେଖୁନ୍। କଲରଟା ଦେଖୁନ୍। କେନ୍ ହିସାବେ ଦିଶବେ ଇ ଶାଢ଼ୀ। ଦେଖୁନ୍, ଆଞ୍ଚଲ ଦେଖୁନ୍। ପିନ୍ଧଲା ଉତାରୁ ଆପଣମାନେ ଟିକେ ଚିନ୍ତା କରୁନ୍। କ୍ୱାଲିଟି ତ ବହୁତ ବହୁତ ବଢିଆ କ୍ୱାଲିଟି ଅଛି। ବାହ। ପିନ୍ଧଲେ ବି ବହୁତ ବଢିଆ ଲାଗୁଛେ। ଦେଖୁନ୍, ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍। ମାତ୍ର 8400 ଟଙ୍କା। 8400। ହଁ। ଆଚ୍ଛା। ଏଟା ଗୋଟେ ସପ୍ଟା ପ୍ୟାଟର୍ନ ଦେଖୁନ୍। ବହୁତ କ୍ୱାଲିଟି ବି ବହୁତ ବଢିଆ ରହେବା। ବାପରେ, ଦିହ ସାରା ସପ୍ଟା ଛାଇ ହେଇଛେ। ଦେଖୁନ୍, ବଢିଆ ରହେବା। ବ୍ଲାଉଜ ପିସ୍ ବି ଏନା ପଲେଇ ଆଇବା। ଚକ୍ର ନୁହେଁ, ସେଟା ଗୋଟେ ଝୁଟି ହେ। ହଁ। ଦେଖୁନ୍। Pink colour. ଦେଖୁନ୍, ପିଙ୍କ। କପଡ଼ା ବ୍ଲୁ। ଚିରି ହେଲା ଭଳି କଲର ରହେବା। ଦେଖିଲେ? ତାପରେ ଆନିମଲ ପ୍ରିଣ୍ଟରେ ପଲେଇ ଆସୁଛି। ଆନିମଲ ପ୍ୟାଟର୍ନରେ। ବିଜୟ ଲକ୍ଷ୍ମୀ। ବିଜୟ ଲକ୍ଷ୍ମୀ। ଦେଖୁନ୍। ତାର ଧଡ଼ି ଦେଖି ପାରୁଛନ୍, ଟିକେ ଡିଫରେଣ୍ଟ ଟାଇପର ଅଛେ। ହଁ। ଦି ଫୁଲିଆ ଧଡ଼ି ପଡ଼ିଛେ। ଏ ଦେଖୁନ୍, ମୁହଁ, body, blouse piece work. Work. Dot, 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 dot ବାଗିର ଅଛି କାମ ରହୁଛେ। ହଁ। ଏ ଦେଖୁନ୍, କଲେକ୍ସନ। 12,200। 12,200। ହଁ, ଏଟା ଗୋଟେ ସପ୍ଟା ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀଟା। ଦେଖୁନ୍, ପୁରା ହେଭି ଲୁକିଂ କଲେକ୍ସନ। ଆଞ୍ଚଲ ରହିଲା। ଫୁଲ ବଡିଟା ଦେଖିଦଉନ୍। ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀଟା ଦେଖୁନ୍। ଶାନଦାର ହେଇଛେ। 8600 ଟଙ୍କା। 8600। ହଁ। ଆଚ୍ଛା। ଯେନ୍ଟା ଦିଆ ହେଇଛେ, ଏଟା ଆମର ଥମିଲରେ ଦିଆ ହେଇଛେ ଶାଢ଼ୀଟା। ସେଟା ବି ଦେଖୁନ୍, ପୁରା ବହୁତ ବଢିଆ ଲାଗ୍ବା। ଦେଖୁନ୍, ଭଲ ଭାବେ ଦେଖୁନ୍। ନୂଆ ଟାଇପର ସପ୍ଟା ବନା ହେଇଛେ ମଡେଲଟା। ଆଞ୍ଚଲ ରହିଲା ଏଟା, ଫୁଲ ବଡିଟା ଦେଖୁନ୍। ଦେଖୁନ୍, ପୁରା ନୂଆ ଟାଇପର ସପ୍ଟା ପଡ଼ିଛେ। ପୁରା ନୂଆ ରହେବା, କମେଣ୍ଟ କରୁନ୍, ନୂଆ କାମ ଅଛି କି। କମେଣ୍ଟ କରୁନ୍, ସେ ଶାଢ଼ୀର ଦାମ ଆପଣଙ୍କୁ କେତେ ଲାଗବା। ଦେଖୁନ୍। ଦେଖୁନ୍, ଇ ଶାଢ଼ୀ। ତାର କଲର ମାନେ ଖାଲି ଦେଖୁନ୍, କେନ୍ତା ଲାଗୁଛେ କଲର। ଧଡ଼ି ସୂତା ମାନେ ପୁରା ପିଇ ପିଇ ରହୁଛେ। ହଁ। ହଁ। ଯନ୍ତ୍ର ମୁହଁ, ସପ୍ଟା ପେପର ଡିଜାଇନ ବଡି। କଲର ଦେଖୁନ୍, ପୁରା ଦଗ କରୁଛେ କଲର ମାନେ। ପୁରା ଦଗ କରୁଛେ। ହଁ। ଦେଖିଲେ? ତାପରେ ଏଇ କୋଣାର୍କ ପ୍ୟାଟର୍ନରେ ଦେଖୁନ୍, ଇ କଲର ବହୁତ ଦିନ ପରେ ଆସିଛେ। ଏଟା ରହେ ନାଇଁ କଲେକ୍ସନ। ଆଚ୍ଛା। ସାଙ୍ଗେ ସାଙ୍ଗେ ଷ୍ଟକ୍ ହଉଛି। ସାଙ୍ଗେ ସାଙ୍ଗେ, ମାନେ ଦେଖୁନ୍, ତଲେ ଦୁଇଟା ଧଡ଼ି ପଡ଼ିଛେ। ହଁ। ଆପଣମାନେ ଦେଖିଲେ? ଆଞ୍ଚଲ ରହିଲା ଏଟା। ଆର୍ ଉପର ଫାଲେ ଦେଖୁନ୍, ଯେନ୍ ମାନେ ଅଣ୍ଟାରେ କୁଞ୍ଚ ପଡ଼ବା, ଫୁଲ ବଡି ୱାର୍କ। ସେନେ ସିଙ୍ଗଲ ଧଡ଼ି ପଡ଼ିଛି। ହଁ। 8500 ଟଙ୍କା। ଆର୍ ଗୁଟେ ଧଡ଼ି ପଡ଼ିଥିଲେ ପକ୍କା 500, 1000 ଅଟକା ହେଇଥିତା। ଏଟା ଯୁଡ଼େ ଆସିଛେ। ଯୁଡ଼େ ଯୋଗେଇ ପାରୁଛୁଁ ଏଟା। ଯେ ନେବାକେ ଚାହିଁବେ, ନେଇ ପାରବେ। ହଁ। ଦୁଇଟା ଆଭେଲେବଲ ଅଛେ। ହଁ। ଏହା ଦେଖୁନ୍, ଏଟା ତ ପୁରା ହିରୋଇନ କଲେକ୍ସନ ହେ। କଲେକ୍ସନ ଦେଖୁନ୍ ପୁରା। ଏଟା ସାଙ୍ଗେ ସାଙ୍ଗେ ସରିଛି ଗଲା ଥର। ଗଲା ଥର ସରିଗଲା। ସାଙ୍ଗେ ସାଙ୍ଗେ। ନୂଆ ସୂତା ଖୋଲା ହେଲା, ଶାଢ଼ୀ ଦେଖା ହେଲା। ଦେଖୁନ୍। ଦେଖୁନ୍, ଆଞ୍ଚଲ ରହିଲା ବି। ଦେଖୁନ୍। ଫୁଲ ବଡି ୱାର୍କଟା। 9800 ଟଙ୍କା। କନଫର୍ମ ହେଲେ ଦାମ ଦେଖୁନ୍। ଏଟା ଗୋଟେ ଦେଖୁନ୍। ବହୁତ ଲୋକ ଷ୍ଟାର ସପ୍ଟା, ଷ୍ଟାର ସପ୍ଟା। ପୁରା ପେପର ଆଜ୍ଞା। ପୁରା ନୂଆ ପ୍ୟାଟର୍ନ, ନୂଆ ଜିନିଷରେ ବନା ହେଇଛି। ପୁରା ପେପର ହେ। ହଁ, ଦେଖୁନ୍। ଏ ଦେଖୁନ୍। ଆଞ୍ଚଲ ରହିଲା ଏଟା। ତାର ପୁରା ବ୍ଲାଉଜ ନା ୱାର୍କ ପଲେଇ ଆସବା ଏଟା ଦେଖୁନ୍। ପୁରା ଫୁଲ ବଡିଟା ଦେଖୁନ୍। ଚମକି ପଡବେ ଏଇ ଶାଢ଼ୀ ଦେଖିଲେ। କେନ୍ତା ବଢିଆ ହେଇଛେ କଲେକ୍ସନ, ପୁରା ଫଟୋ ଲେଖା ଲାଗୁଛେ। କପଡ଼ା ଦେଖୁନ୍, ପୁରା ଏତେ ବଢିଆ ଅଛି। କହିଲେ ବି ମୁସ୍କିଲ ହେ। ଦେଖୁନ୍। ଏଟା ଗୋଟେ ଦେଖୁନ୍। ଇ କଲେକ୍ସନ ବି ବହୁତ ବଢିଆ ଲାଗବା। ଦେଖୁନ୍, କେନ୍ତା ହେଇଛେ। ତାର ଆଞ୍ଚଲ ରହିଲା। ହଁ। ଫୁଲ ବଡି ୱାର୍କଟା ଦେଖୁନ୍। ହଁ। କେନ୍ତା ଲାଗୁଛେ ଶାଢ଼ୀଟା ଦେଖୁନ୍। ହଁ। ବଢିଆ ଲାଗବା ପୁରା। ତାର ବ୍ଲାଉଜ ପିସ୍ ବି ପଲେଇ ଆଇବା। ଆଚ୍ଛା। ଦେଖୁନ୍। ଇଟା ଗୁଟେ ବଢିଆ କଲରଟେ ହେଇଛେ ଦେଖୁନ୍। କଲର ଦେଖୁନ୍। ପଣ୍ଡସ ପାଉଡର ଡବା ପୁରା କେନ୍ତା ପିଙ୍କ ଥିସି, ପୁରା ହେନ୍ତା ପିଙ୍କ ରହୁଛେ ଦେଖୁନ୍। ନୂଆ କଲର ବନା ହେଇଛେ ପୁରା। ତାର ଆଞ୍ଚଲ ରହିଲା ଦେଖୁନ୍। ଫୁଲ ବଡି ୱାର୍କଟା ଦେଖିଦେମା। ହଁ ଦେଖୁନ୍, ଫୁଲ ବଡି ଦେଖୁନ୍। ଫୁଲ ବଡିଟା ଦେଖୁନ୍। ପୁରା ଭଲ ଭାବେ ନାଇଁ ଦେଖିଲେ ଆପଣମାନେ ଜାଣି ନାଇଁ ପାରନ୍। କଲର ମାନେ ପୁରା ନୂଆ ନୂଆ ବନା ହେଇଛେ। ନୂଆ ନୂଆ ବନା ହେଇଛେ। ଠିକ୍। 6500 ଦେଖୁନ୍ ଏଟା। 6500। ହଁ। ଆଚ୍ଛା। କେନ୍ତା ଲାଗୁଛେ ଦେଖୁନ୍। ଏ ଦେଖୁନ୍। 6500। ପୁରା ଟ୍ରେଡିଶନାଲ ପିସ୍। ଦେଖୁନ୍, ସବୁ ମୂର୍ତ୍ତି ଡିଜାଇନ ମାନେ ପଡ଼ିଛେ। ଏଟା ରହେଲା, ଆଞ୍ଚଲଟା ରହେଲା। ହଁ। ଫୁଲ ବଡି। ଆଞ୍ଚଲଟା ଦେଖିଲେ। ଦେଖୁନ୍, ଫୁଲ ବଡି। ଫୁଲ ବଡି। ପୁରା ମୂର୍ତ୍ତି ମୂର୍ତ୍ତି ଡିଜାଇନ ରହୁଛି ଆଜ୍ଞା। ଉଲ୍ଟିଆ ହେଇଗଲା। ଉଲ୍ଟିଆ ହେଇଗଲା, ହଁ। ହଁ, ସାମ୍ନା ବାଟୁ ଦେଖିଦେବେ। ସାମ୍ନା ବାଟୁ ଦେଖିଲେ ଜଣା ପଡବା କାମ କେନ୍ତା ରହୁଛି। ହାୟ ଦେଖୁନ୍। ଦେଖିଲେ? 6500। 6500। ତାପରେ କଲର ଭରା ଡିଜାଇନ। ଦେଖୁନ୍, କେନ୍ତା ଲାଗୁଛେ କଲରଟା ଦେଖୁନ୍। ଆରେ ବାହ! ପୁରା ବହୁତ ହି ବଢିଆ କାମରେ ଅଛି। ପୁରା ଥିମ୍ କଲେକ୍ସନ। ଥିମ୍ କଲେକ୍ସନ ମାନେ ଏଟା। ଦେଖୁନ୍। ତାର ଆଞ୍ଚଲ ବି ସୁନ୍ଦର ଲାଗବା। ବହୁତ ସୁନ୍ଦର କଲେକ୍ସନ ହେଇଛେ। ବ୍ଲାଉଜ ପିସ୍ ବି ପଲେଇ ଆଇବା। ଭୁଜି ଭାତି ପ୍ରୋଗ୍ରାମ ମାନକୁ ପିନ୍ଧୁନ୍ କି କିଛି ଫଙ୍କସନ ମାନକୁ ପିନ୍ଧୁନ୍। 7500। ବଢିଆ ଲାଗବା। 7500 ରେଟ୍ ରଖିଛନ୍ ଆଜ୍ଞା ଘରେ। ହଁ। ଦେଖୁନ୍। ଏଟା ଗୋଟେ ପ୍ୟାଟର୍ନ ଦେଖୁନ୍, ଆଭେଲେବଲ ହେଇଯାଇଛେ ଆପଣ। ଦେଖୁନ୍। ତାର ଆଞ୍ଚଲ ଆଇବା। ଫୁଲ ବଡି ୱାର୍କଟା। ଡାନ୍ସ ଆଇକନ୍। ହଁ, ଡାନ୍ସ ଆଇକନ୍। ସମ୍ବଲପୁରୀ ଶାଢ଼ୀ। ହଁ। ଦେଖୁନ୍। ମାତ୍ର 7000। 7000। 7000 ମାତ୍ର। ଦେଖୁନ୍। ଆଉ କଲର ବି ନୂଆ କଲର ବାହାରିଛେ ମାର୍କେଟ କେ। ସେ କାଁ ବୋଲସନ୍ ଯେ କ୍ଲାସିକାଲ ଡାନ୍ସ ହଉଛେ ସେଟା। ତାରପରେ ଏଟା ଦେଖୁନ୍। ହଁ। ଯେ ସବୁ ଗୁଟେ ଗୁଟେ ପିସ୍ ଆଇସି। ଇଏ ବାଗୁ। ଗୁଟେ ଗୁଟେ କଲେକ୍ସନ ଅଛେ ଦେଖୁନ୍ ଇ ସବୁ। ଆଞ୍ଚଲ ଦେଖୁନ୍ ଏଟା। କେନ୍ତା ଲାଗୁଛେ ଆଞ୍ଚଲ ଦେଖୁନ୍, ବହୁତ ବଢିଆ। ଦେଖିଲେ? ବ୍ଲାଉଜ ପିସ୍ ପଲେଇ ଆଇବା ଏଟା। ଫୁଲ ବଡି ୱାର୍କଟା ଦେଖୁନ୍। ଦେଖିଦେମା। କେନ୍ତା ଲାଗୁଛେ ଦେଖୁନ୍। ବହୁତ ବଢିଆ ଲାଗବା। ବହୁତ ମାତ୍ର 11,500। 11,500। ଇ ସବୁ ଦେଖିଲେ, ଆସୁନ୍ ଲାଷ୍ଟ ଥାପି ଦେଖମା। ଆମେ ଲାଷ୍ଟ ଥାପି ଦେଖମା। ଏଟା ଦେଖୁନ୍, କଟନ ପାଟ। କଟନ ପାଟ। କଟନ ପାଟ। ଦେଖୁନ୍। ଷ୍ଟାଣ୍ଡାର୍ଡ ଧଡ଼ିରେ ଅଛେ କଟନ ପାଟ। ତାର ବ୍ଲାଉଜ ୱାର୍କ। ଆଚ୍ଛା। ବ୍ଲାଉଜର ୱାର୍କ ଅଛେ ଦେଖୁନ୍। ୱାର୍କ ଅଛେ। ଏଟା କଟନ ପାଟ କି କଟନ ଟିସୁ ଆଜ୍ଞା? କଟନ ଟିସୁ, ସରି। ସରି। Cotton tissue, cotton tissue. Cotton tissue ହେ, ହେଟା ବୋଲଛେଁ। 11,000 ମାତ୍ର। 11,000 ନାଇଁ? ହଁ। ଦେଖୁନ୍, ଇତାର କଲର ଦେଖୁନ୍। ଇଟା ବି କଟନ ଟିସୁ ହେ। କଟନ ଟିସୁ, 11,000। ପୁରା ପିଓର ଟିସୁ ନାଇଁ ବୋଲବେ ଆପଣ ମାନେ। Cotton tissue. Cotton ଆଉ ଟିସୁ ହେ। କଟନ ଟିସୁ, ହଁ। ଦେଖୁନ୍, କେନ୍ତା ଲାଗୁଛେ। 11,000। 11,000। ଆଚ୍ଛା। ତାପରେ ନବକୋଠିରେ ଦେଖୁନ୍, ପିଙ୍କ କଲର। ନବକୋଠି। କଲର କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀ। ଭାଇ, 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 ଭାଇ। ବହୁତ ବଢିଆ ଲାଗବା। ହଁ। ତାର ବ୍ଲାଉଜ ନେ ୱାର୍କ ପଲେଇ ଆସବା। ଇତାର ବ୍ଲାଉଜ ପିସ୍ ରେ ୱାର୍କ ଆସବା। ବହୁତ ସୁନ୍ଦର ୱାର୍କ ଟେ ରହବା। ହଁ। ଆଞ୍ଚଲ ରହେଲା, ୱାର୍କ ରହେବା। ହଁ, ଦେଖୁନ୍। ଫୁଲ ବଡି ୱାର୍କ। ହେଲା। ତାରପରେ ଦେଖମା ପିଓର ପାଟ ଉପରେ ଦେଖମା। ପିଓର ପାଟ ଉପରେ। ପିଓର ପାଟ ଉପରେ। ଏଟା ଆମର ନିଜର କଲେକ୍ସନ ମାନେ। ହଁ। ପୁରା ହୋଲସେଲ ରେଟ୍ ଲାଗବା। ହଁ। ଆପଣମାନଙ୍କର ହୋଲସେଲିଂ ଜାଗା। ହଁ। ପୁରା ବେପାରୀ ବି ଦିଆହେସି। ଆଚ୍ଛା। ଦେଖୁନ୍। ଦେଖୁନ୍। ଇନର ସବୁ ରେଟ୍ ଶାଢ଼ୀ ମାନେ ଦେଖି ଦଉନ୍। ରେଟ୍ ଆମକୁ ପଚରାଲେ ଆମେ କହିଦେମୁ। ଆପଣମାନଙ୍କୁ ପୁରା ହୋଲସେଲ ରେଟ୍ ହିଁ ଲାଗବା ଏଟା। ଆଚ୍ଛା। ହଁ, ଆଜି ରେଟ୍ ମାନେ ଖାଲି ଦେଖି ଦଉନ୍। ଏଇ ଶାଢ଼ୀ ମାନେ ଖାଲି ଦେଖି ଦଉନ୍, ରେଟ୍ ନାଇଁ ବତାଉଁ। ଫୋନ କରୁନ୍, ଯେନ୍ ଶାଢ଼ୀ ପସନ୍ଦ ଲାଗବା। ଆପଣମାନଙ୍କୁ ଚିପ୍ ରେଟ୍ ନ ହୋଲସେଲ ରେଟ୍ ଲାଗବା। ଆରେ ଭାଇ। ଦେଖୁନ୍। ଦେଖୁନ୍, ସେଟା ଝୁଟି ଭିତରେ ଲକ୍ଷ୍ମୀପାଦ ଚିହ୍ନ। ସବୁଠାନେ ଚିହ୍ନ ମାନେ ପଡ଼ିଛେ। ଦେଖୁନ୍, ଏଟା ଗୋଟେ ଦେଖୁନ୍। ଏ ଦେଖୁନ୍। ବହୁତ ହି ବଢିଆ ଲାଗବା ପୁରା। ଆଜି ଆଜ୍ଞାଙ୍କର ଗୁଟେ ଅନୁରୋଧ ଆଏ ଆପଣମାନଙ୍କର, ପାଟର ଏଇ ରେଟ୍ ନାଇଁ ବତାଉଁ। ଆପଣମାନଙ୍କୁ ସମସ୍ତଙ୍କୁ। ହଁ। ଆଜି ବହୁତ କମ ରେଟ୍ ଲାଗବା, ହେଥିଲାଗି ରେଟ୍ ନାଇଁ ବତାଉଁ ଆପଣମାନଙ୍କୁ। ଏନ୍ତା ହେ ନି କେଁ? ଦେଖୁନ୍। ଦାମ ବତେଇ ଦେଲେ, ହଁ, ଆପଣମାନଙ୍କର ସୁବିଧା ହେଇଯିବା, ଲେକିନ ବହୁତ ଲୋକର ଅସୁବିଧା ହେଇଯିବା। ସେଥିର୍ଲାଗି ବୋଲି ଆଜ୍ଞା ଘରେ ଆଜି ଇତାର ଦାମ ନାଇଁ ବତାବାର। ହଁ, ଯେନ୍ଟା ବି ପସନ୍ଦ ପାଇବା, ହଁ, ଆପଣମାନେ ରେଟ୍ ପଚରାଲେ ଆମେ ଆପଣଙ୍କୁ ଏତେ କମରେ ଦେମୁ ଯେ ଜାନି ପାରବେ। ଭାବି ବି ନାଇଁ ଥିବେ ବୋଲ। ଭାବି ନାଇଁ ଥିବେ। ଦେଖୁନ୍, ଏଇ ରେଟ୍ ମାନେ ନାଇଁ ବତାଉଁ, ଖାଲି ଦେଖି ଦଉନ୍ ପିଓର ପାଟର ଯେନ୍ଟା। ଦେଖୁନ୍, ଆଜ୍ଞା ନିଜର କଲେକ୍ସନ ମାନେ। ଏ ସବୁ ନିଜର କଲେକ୍ସନ ମାନେ। ବେପାରୀ ଗୁଲା ଦିଆହେସି। ହୋଲସେଲ ରେଟ୍ ରେ ପୁରା ଦିଆହେସି ବେପାରୀ। ଆଜି ଆପଣମାନଙ୍କୁ କିଛି ଗୁଟେ ଅଲଗ ରେଟ୍ ଲାଗବା। ଦେଖୁନ୍, ଏଟା କେନ୍ତା ଲାଗୁଛେ। ସେଥିର୍ ଲାଗି ବୋଲି ଆଜି ଆଜ୍ଞା ଘରେ ରେଟ୍ ନାଇଁ ବତାବାର। ପାଟର ଦାମ ଡିସକ୍ଲୋଜ ନାଇଁ କରବାର। ନାଇଁ। ଏ ଦେଖୁନ୍। ପୁରା ହୋଲସେଲ ନୁ ଆହୁରି କମ ରେଟ୍ ଦରକାର ଲାଗବା। ଇତାର ଦାମ ଆପଣମାନେ ଜାନିଥିବେ। ଦେଖୁନ୍। 24,000, 25,000 ନୁ ଶସ୍ତା କାହିଁ ନାଇଁ ନ। ହଁ। ଆପଣମାନେ କଣ୍ଟାକ୍ଟ କରବେ। ଏଟା ବି ଦେଖୁନ୍। ଓ ଭାଇ, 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 ଭାଇ। କେନ୍ତା ଲାଗୁଛେ ଦେଖୁନ୍। ଦେଖୁନ୍, କେନ୍ତା ପିସ୍ ହେଇଛେ। ତାପରେ ଆଉ ଗୁଟେ ସପ୍ଟା ଉପରେ ଦେଖୁନ୍। ଇଏ ବାପ ରେ ବାପ। ବଢିଆ କଲେକ୍ସନ ମାନେ। ଖାଲି ସପ୍ଟା ଆଜ୍ଞା? ହଁ। ଖାଲି ମିଲନ ସପ୍ଟା? ହଁ, ମିଲନ ସପ୍ଟା। ବିହାଘରିଆ କଲେକ୍ସନ ମାନେ। ତାରପରେ ହାଫ ଟିସୁ। ପିସ୍ତା ଗ୍ରୀନ ଆଉ ପର୍ପଲ ରେ ଦେଖୁନ୍। Half tissue. Half tissue. ହଁ। ଆଚ୍ଛା। ତାରପରେ ଏଟା ଗୁଟେ ଦେଖୁନ୍। ଦେଖୁନ୍। ଘର ଡିଜାଇନ ରେ half tissue. Purple colour, sky colour. ବହୁତ ପାଟ ଆମର ନ ଅଛେ। ଆପଣମାନେ ଭିଜିଟ କରୁନ୍। ରେଟ୍ ପୁରା ବହୁତ ବଢିଆ ରେଟ୍ ରହେବା ଇନୁ। ଇନୁ କାନ୍ସି ଜାଗାରେ ବି କମରେ ନାଇଁ ପାଉନ୍। ଏଟା ଗ୍ୟାରେଣ୍ଟି ଦେବା ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ ରେ। ଦେଖୁନ୍। ଦେଖୁନ୍ ଆଜିର ଲାଷ୍ଟ ପିସ୍। Last collection. Last collection ପୁରା ହଟକେ ରହେବା। ହଟକେ ରହେବା। ଟିକେ ଡିସପ୍ଲେ କରାହେବା। ହଁ। ଦେଖୁନ୍, ଏଟା ଅରିଜିନାଲ ହେ। ଦେଖୁନ୍ ସାଇଡଟା। ହଁ, ଅରିଜିନାଲ ପିସ୍ ହେ। ହଁ, ଅରିଜିନାଲ ପିସ୍ ହେ। ଆଚ୍ଛା। ଇ ପ୍ୟାଟର୍ନ କେନ୍ସି ଜାଗାରେ ବି ନାଇଁ ଦେଖା ହେଇଥିବା, ଦେଖୁନ୍। ପୁରା ନୂଆ ହିସାବେ ଦେଖା ହେଇଛେ। ଦେଖା ହେଇଛେ। ତ ଆଜି ଆପଣମାନେ ଦେଖିଲେ, ହଁ। ଆଜ୍ଞା ଘରେ କମ୍ ଦାମ ବାଲା ଦେଖାଲେ, ଉଞ୍ଚା ଦାମ ବାଲା ଦେଖାଲେ, ହଁ। ପାଟ ଭେରାଇଟି ବି ଦେଖାଲେ। ଆମର ତ ବହୁତ ବହୁତ ସାରା ଷ୍ଟକ୍ ବି ଅଛେ ଦେଖୁନ୍। ଆଉ ଇ ଥପି ଦେଖୁନ୍, ଇଟା ଖାଲି ବେପାରୀ ଦେବାର୍ ଲାଗି ରଖା ହେସି ଏନ୍ତା କି। ଆଚ୍ଛା, ଆଚ୍ଛା, ଆଚ୍ଛା। ବାଛିକି ସେମାନେ ରଖିଛନ୍? ହଁ, ରଖିଛନ୍। ଚଲୋ, ଠିକ୍ ହେ, ବହୁତ ମଜା ଲାଗଲା ଆଜିର ସବୁ କଲେକ୍ସନ ଦେଖିକିରି। ବିଦା ଦଉନ୍, ବାହାରୁଛେଁ ଆଜ୍ଞା। ହଁ, ନମସ୍କାର। ଜୟ।